ਇਹ ਕਿਉਂਕਿ ਹੁਣ ਗਰੁੱਪ ਵਿੱਚ ਭੇਜਾਂਗੇ ਨਾ, ਇੱਕ ਵਾਰੀ ਅੱਗੇ ਵੀ ਦੱਸਣਾ ਹੀ ਦੱਸਣਾ, ਤਾਂ ਮੈਂ ਕਿਹਾ ਵੀ ਇੱਕ ਵਾਰੀ।